ကောင်းလားဗျာကျောင်းကပင်နဲ့ဖန်ငိမ့်နေရဝမ်ဟုတ်ဝမ်ဟုတ်ဟုတ်ဆဲချာရီဟုတ်ဝမ်ကျောင်းစာအကျောင်းစီက3-1ခတ်တဲ့ပွဲပါခင်ဗျာဟုတ်ဝမ်ကောင်းတယ်ငြိမ်းနေရပဲကောင်းတယ်ဗျာကျောင်းစီရဘောပြေစောလုံးချင်းစောဝမ်ဟောပါခင်ဗျာဟောလေးကတက်ပါအားလေးဆက်ချာပြီအဲ့တော့ဟာဘီဘီဘောဘောဘောဆက်တော့ဒီနေပွဲရတယ好了呀別那翻了捏你啊呗好了好了踢抓吧哇好吧怎么样好了ပေါ့ဝမ်းပါခင်ဗျာ။ဟောပါဝမ်းဟုတ်ပါခင်ဗျာ Queen Cholo, John Sia, Fanatio. Queen Cholo.ကျောင်းစီကဖနက်နဲ့စမ်းအောင်မယ်စမ်ဝမ်ဟုတ်ပါစမ်းမယ်ပါမီပါမီပိုင်မဲ့ပါအဲ့ဒါတမအဲ့ဒါတမပိုင်မဲ့ပါကောင်းရကျောင်းဆရာပါခင်ဗျာသူဟုတ်သူဟုတ်ပါခင်ဗျာအမကြီးပါရှိတယ်ဟုတ်ပါပါခင်ဗျာ38ဟုတ်ပါတယ်38ရောမလားကိုဆိုင်ပါလောက်ဩပါခင်ဗျာအမတ်ပြန်ဆင်းတော့ပါကြီးအမတ်ပြန်ဆင်းတော့ပါကြီးလောက်ဩပြန်ဆင်းတော့ပါကြီးခင်ဗျာဆင်းတော့ပါ
တီးလာတေးလာတောင်းခဏလေးတဲ့ခဏလေးကြာကြာလေးတို့ခဏစောင့်ပြီးတဲ့ကြာလေးအဲ့ဒါလေးကြောက်ကြအောင်အယုံတော့ဒါလေးမလာဘူးမလားအေးစိလေအေးစိလေကြောက်ကြအောင်ဒါလေးပေါ်လာသူဟောလာပေါ်လာမှာမဟုတ်ဟုတ်တယ်ရန်ကုန်မြောက်တကုံ46မှာလာအော်ပါခင်ဗျာပါပြီဒီစိပဲရောက်ပြီဟာရောက်ပြီရောက်ပြီအကုန်လုံးရောက်နေပြီလာအော်ပါခင်ဗျာလာအော်ပါอ๋อปฐมบวยเราไม่มีไล่อืออ๋อมณีก็คัดท่าได้ฮะล่ะแม่เบ้งแม่เบ้งเออเสร็จๆๆนะเสร็จๆๆเนี่ยเนี่ยย่าล่ะล่ะล่ะแล้วออบาก้องเลยเนี่ยตอนนี้ก็ครับ1 lap 7 แมตช์ 10 แมตช์ 7 แมตช์ 10 แมตช์เออเบ้งตัวตัวหัวนพุตอกจีไม่สอดอูเด้เจ้าเสียอ่ะชิ้นลงไปขัดมาเด้กาวนะครับกาวเลยนะ7แมตช์10แมตช์ครับเนี่ยเจ้าเสียมาครับเนี่ย1ลับมาอ๋อเนี่ยพี่ดรอพี่ครับเนี่ย7แมป7แมปดูดรอพี่กองครับเนี่ยเจ้าเลยเจ้าเนี่ยกระซ้าแล้วตัวเตะตัดไปครับเนี่ยจะเช็ดได้จ่อลาได้ลงจ้ะจ้องเนี่ยน้องน้องยีตองมิงลาวากูฮันซอเทกูชั่นน่ะอีกูชั่นน่ะอี
မင်္ဂလာပါဗျို့ကောင်းနေကျောင်းဆရာပါမိပါတယ်ခင်ဗျာ3ယောက်ကရတယ်ခင်ဗျာကောင်းနေဗျာတူဝမ်းပါခင်ဗျာ12မှတ်17မှတ်ကျောင်းဆရာရတယ်အမအယွင်းမရှိပါဘူးနော်ဒါတေတတ်ပါပဲမြောက်တကုံပါပါခင်ဗျာကျောင်းဆရာ 3-1 ဘွဲပါခင်ဗျာကျောင်းဆရာအမတမတ်တက်သွားပါခင်ဗျာ2 all ဖြစ်သွားပြီ12မှတ်12မှတ်စနစ်စနစ်ပါကောင်းတယ်ကျော်လာပြီကျောင်းဆရာကတ်တော့ချက်ပြန်နေရတာနော်ဟုတ်ပါတယ်ဖားနိုင်တဲ့လုံးကိုဒီဘက်ကြော်ကြော်လာดูออบาครับ12มัด12มัดช้องเสียยาบาเลยก้าวมาเลยครับดูออกไปไม่ลงอ่ะเอาดิออกไปไม่ลงเนี่ยจ้ะก้าวเลยครับโหน่ะฉะแท้เนี่ยอเมียนหลุดอ่ะဟုတ်ပဲအကိုကြီးကျေးဇူးပါလာအောင်မယ်လာအောင်မယ်ဆုံးအောင်မယ်ကောင်းနေပြတဲ့တဲ့ကောင်းနေရဆက်တီလေးတွေကောင်းအောင်ဟုတ်၃ယောက်လဲတော့ကောင်းပါလေဗျာပိုက်ဆက်လေးတွားတဲ့အလုံးကိုရအောင်လုပ်တာနာမည်ခေါ်ပြီးပါခင်ဝင်းဝါကောင်းနေဗျာတောင်းလေးမှကြတာဗျာတောင်းလေးမှကြขอดูบ่ครับเนี่ยกาวเลยนะว่าเนี่ยแกนี่มีอูดิอูจิใช้มาเหรอดูหอบครับเนี่ยแกนี่มีอูจิใช้มาเหรอแล้วเจเลยนพูตอกเจดูดูหอบครับปาบีปาบีเฮ้เฮ้ขอบออกมาครับเนี่ยမတ်တက်သွားပါလေဟုတ်အော်ပါကောင်းပါလေခင်ဗျာဟိုကတော့၃ယောက်လဲအပေးယူညီညီမြတ်မြတ်လေးနဲ့ပဲကောင်းတယ်ကောင်းတော့ကောင်းကောင်းနေလေဘယ်နဲ့ဆန်ငိမ့်နေရလဲတော့တေးတက်တောင်းနေကနားဒီလုံး
မင်္ဂလာပါကိုတင်ထိနိုင်ဒါပဲဟုတ်ပြီလို့ကြောင်းပြဆက်ဘုန်းတော်ဆက်ဆက်ပဲဟောင်းနေပြည်တယ်ဒီဘောကြကြောင်းဆရာရဲ့ပတ်ချင်းတလုံးပေါက်တော့တယ်ခင်ဗျာတိုင်းပေါက်တယ်တိုင်းပေါက်တယ်ဆရာလေးဟောဟောဘက်ကတိုင်းအောင်ခေါ်တယ်ခင်ဗျာสามเลยครับเนี่ยป้อยหอบครับเนี่ยป้อยหอบนะซ้อมแมตช์ขึ้นตัวနိုင်เลยครับเนี่ยก็มาครับเนี่ยหัวแบกก็ต้องยอมเลยจีซูบาโกจีซูลืนจีจีซูลืนครับหอบป้อยมาครับစာပြပြောင်းထုတ်ချုပ်ကြောင်းဆရာရပါမယ် point over ခင်ဗျ point overပွိုင်းအောင်ပါခင်ဗျာအမှတ်ကတော့ရင်ခုန်စရာကောင်းတဲ့အမှတ်ပါခင်ဗျာပွိုင်းအောင်ပါခင်ဗျာကျောင်းစရာဆက်ပြီးထိုးပါပြီဟိုဘက်ကျောင်းနေပြီပွိုင်းအောင်ပါခင်ဗျာလေးဆွဲပြီဆွဲပြီကောင်းနေပြီปอยออกไปครับครับก้องลงมาเลยครับไปชิมไปชิมเลยครับไปชิมเลยดูเนี่ยอยู่ในเนี่ยชิ้นเนี่ยครับปอยออกครับเนี่ยรอบส่งมาแล้วผิดตัวได้มาครับครับยิงคงเสียก้องเนี่ยอัดมาครับอ่านเนี่ยเต็มเลยทีแรกก้องเนี่ยครับทีแรกจ่อลาได้อลงโกကြော်လာတဲ့အလုံးကိုခြေဖြားလိုက်နဲ့လိုက်တို့လိုက်တယ်ပွိုင်းအော်ပါခင်ဗျာပလေးအော်ဆာလီနောက်ဆုံးပဲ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 ပွိုင်းအော်ပါခင်ဗျာအဲ့ဘယ်လာမလဲ။ဈာရီဈာရီဈာရီလိုပြီးပြီဆိုလေဈာရီဈာရီဟုတ်တယ်မိရသားနဲ့လွတ်လိုက်တာဝိမထင်လို့လို့ဖိုင်မိတယ်ကွာလွတ်လိုက်တာကဲအတိုင်းကပြန်ပေးပါလေဒီတော့ကပြန်ပေးတယ်ကြာလားအားပွိုင်အောင်ပွိုင်အောင်ဆူလေးပါကတ်ကြာပါပြန်စားမယ်ခဏပွိုင်အောင်ပါခင်ဗျဆုံးနောက်ကြာတယ်စီးပေါ်ကြာတယ်
point over.高嘛，怎么样？Good. 啊，没那新人要看多少了。Good， 小李，昆英啊，东丽江西皮。哦。猪啊，新米啊，有过来，猪啊，那看了新米啊。猪都看新米啊，皮。我阿妈姐的，干，我干，关二吧。哎，输掉了，输掉了，输掉了。好，没错。干。哈哈哈哈哈哈。看那些花，臭标出来人家一棒子，乖哦吧，怎么样？亚龙呗，给，注意啊，注意。不是嘛，我来视频吧，先我来视频。哦，你干嘛来可以？三没了，三。哎呀，抽三头没了。俺俩是对了，俺俩是那帮。你怪我嘛？真正婚姻要嘞，咱们没变来那个品了。啥的呀？抽呢？撇不？给抽没？怪哦，抽给哪？我你那边好不给你判了？哦，高呢吧，好不？高呢？哦，你那个三弟没来了，那我拨一拨缸里喏。哦，龟山拨看到没？地拨边龟山拨呗。哦。地拨痛不啦？痛不啦？谁在你啊？有人闹骚了没？谁在？老钱啊，老来着，把老来比开。哥，小林来哪来个呢？江西啊，来哪来个呢？真，